ເຢ້ ທຸກຄົນ ຄວາມຫວັງໃກ້ເຂົ້າມາແລ້ວທຸກຄົນ. ເມື່ອຄຸນເກັ່ງກາດເນາະ ທີ່ເປັນໜຶ່ງໃນທີມງານຂອງຄຸນປອນເນາະ ທີ່ມາຈາກປະເທດໄທ ທີ່ມາຊ່ວຍຄົນລາວຕິດຖ້ຳເຈັດຄົນເນາະ ເພິ່ນໄດ້ໂພສເມື່ອ 2 ຊົ່ວໂມງທີ່ແລ້ວເນາະ ເພິ່ນບອກວ່າ ພົບສີ່ປ່ອງບົນເຂົາເໜືອຖ້ຳທຸກຄົນ ທີ່ໃກ້ຄຽງກັບເຈັດຊີວິດທີ່ຕິດຢູ່ເນາະ ກຳລັງເລັ່ງສະແກນທາງເຊື່ອມລົງໂຖງສາມ ໂຖງສີ່ ຈຸດທີ່ໃກ້ທີ່ສຸດ ຕຽມທີມໂລບເນາະ ຫຼືວ່າທີມທີ່ແບບວ່າໂລຍຕົວ ແບບໃຊ້ເຊືອກໂລຍຕົວລົງເຂົ້າໄປສຳຫຼວດ ຊ່ວຍເຫຼືອເຈັດຊີວິດຕິດຖ້ຳເນາະທຸກຄົນ. ໂອ້ໂຫ ສາວອນຂໍເປັນກຳລັງໃຈໃຫ້ທຸກໆທ່ານເດີ ບໍ່ວ່າຈະເປັນທາງພາກສ່ວນທີ່ກ່ຽວຂ້ອງ ທາງພາກລັດ ແລະ ປະຊາຊົນ ແລ້ວກໍທີ່ສຳຄັນຄືຄົນທີ່ມາຊ່ວຍ ນັ້ນກໍຄືຄົນໄທທີ່ມາຊ່ວຍຄົນລາວຕິດຖ້ຳເນາະທຸກຄົນ. ຂໍໃຫ້ທຸກຄົນປອດໄພ ແລະ ຂໍໃຫ້ຄົນທີ່ຕິດຖ້ຳສູ້ໆອີກໜ້ອຍໜຶ່ງເດີ ອົດອີກນິດດຽວທຸກຄົນ ແລ້ວເຮົາຈະໄດ້ເຈີກັນທຸກຄົນ ເປັນເຈັດຄົນທີ່ທຸກຄົນຢາກເຈີທີ່ສຸດຢູ່ ນະຕອນນີ້ເນາະ. ຂໍໃຫ້ທຸກຄົນປອດໄພເດີ.